ມືດ ຝົນກຳລັງມາພີ່ນ້ອງເອີຍ. ກຳລັງຊິຕົກແລ້ວ ຜູ້ໃດກ່ຽວເຂົ້າກໍລີບກູ້ເດີພີ່ນ້ອງເດີ. ມາຄັກມາແນ່ແລ້ວນີ້ ສຽງຫຶມໆມານີ້ ຜາດັງ. ນ້ອງໝາ ນ້ອງໝາ ນ້ອງໝາທີ່ໜ້າຮັກ ເຮັດຫຍັງເນາະ? ຫຶ? ຟ້າຮ້ອງຝົນຕົກເດີພີ່ນ້ອງເດີ. ມື້ນີ້ບັນຍາກາດຫຼັງບ້ານຫຼັງເຮືອນກະຊິປະມານແປນໆເນາະພີ່ນ້ອງເນາະ. ຫຼັງຈາກຈ້າງຄົນຕັດຫຍ້າສວນ ກະຊິມາແປນໆແດ່ ເຂົ້າມາໄດ້ເນາະພີ່ນ້ອງເນາະ. ແຕ່ວ່າຕັດກໍບໍ່ລະອຽດດອກວ່າ. ອັນນີ້ເປັນສວນມະຂາມເດີພີ່ນ້ອງເດີ ດອນມະຂາມຫວານເນາະ. ຕັດຫຍ້າແລ້ວກໍເປັນຕາເບິ່ງຕາຊົມໄດ໋. ບໍ່ແມ່ນສວນເຈົ້າຂອງດອກວ່າ ສວນປ້າ ໃນຫຼັງບ້ານຫຼັງເຮືອນນີ້ແຫຼະພີ່ນ້ອງ. ມະຂາມຫວານເດີ ມະຂາມຫວານ ຂາມຫວານ ແຕ່ວ່າບໍ່ຄ່ອຍດົກດອກພີ່ນ້ອງເອີຍ ເພິ່ນເປັນໝາກກາງຫຼາຍ ໝາກໃຫຍ່ບໍ່ຄ່ອຍຫຼາຍ ເພິ່ນເປັນມະຂາມສາມລະດູເນາະ. ນ້ອງໝາກໍມານຳບໍ່ ນ້ອງໝາ? ຈັກຊິເອົາຄລິບແບບໃດດີໃຫ້ທ່ານຜູ້ຊົມເບິ່ງ ຈະເອົາຄລິບແບບໃດດີເນາະ? ບໍ່ມີປັນຍາເຮັດແຫຼະພີ່ນ້ອງເອີຍ. ແຕ່ວ່າສວນມະຂາມນີ້ງາມຄັກ ຕັດລະງາມ ກ້ຽງກວ້າງຢູ່ເດີ. ປູກມາປະມານ 10 ປາຍປີແລ້ວພີ່ນ້ອງ ສວນກົກມະຂາມກໍຈົນເຖົ້າແລ້ວ. ມັນກໍເລີຍຖີ່ໂພດເນາະ ເຈົ້າຂອງເພິ່ນກໍບໍ່ຄ່ອຍດູແລ ເຈົ້າຂອງເພິ່ນບໍ່ຄ່ອຍດູແລ ປະມັນຖີ່ມັນຫງຳ ກໍເລີຍໝາກບໍ່ໃຫຍ່ ແລ້ວກໍບໍ່ດົກ. ຢາກຖືກຫວຍເດ້ ຊິຊື້ເອົາຄືນນີ້ພີ່ນ້ອງ. ມູນຄ່າເພິ່ນກໍບໍ່ຫຼາຍດອກ ປະມານ 300,000 ກວ່າໆ ພີ່ນ້ອງເອີຍ. ເພິ່ນຊິຂາຍໃຫ້ປະມານ 350,000 ເນາະ ເພິ່ນຊິຂາຍໃຫ້ຄືນ ແຕ່ວ່າບໍ່ມີເງິນ. ສ່ຳນີ້ກ່ອນເດີພີ່ນ້ອງເອີຍ.